ବେଲେ ତ ମୋର୍ ମନଟା କେତେ ଖୁସି ହେଇଯିତା। ଆଉ ଘିନି ଘିନି କିନି ଆନିଦେତି ତୋର୍ ଲାଗି। ନି ଖା କହିଲେ ଜବରଦସ୍ତି ଖୁଆଉଛ ଆଉ। ଓ, ବରା ଯୁଡ଼େ କେ ଖାଇବା ଲାଗି ତୋତେ କେତେ କଡ଼ା ଲାଗୁଛେ ଯେ ଦେଖ ନ। ଖାଇଦେ ବେଟା, ଖାଇଦେ। ନି ଖା ଗୋ। ଖାଇଦେ ମୋର୍ ସୁନା, ହଁ, ଖାଇଦେ ବେଟା। ଏନ୍ତା ଖାଇସନ୍ ବେଟା। ଖାଇଦେ ବେଟା, ଖାଇଦେ। ହଁ, ଏନ୍ତା ଖାଇସନ୍ କା? ସୁନା ବେଟା ମୋର୍। ଖୋ, ଦୁହି ବାପ ଝି ତ ପୁରୁଖ ମୁହାଁ ହେଇକିରି କୁଟୁଛନ୍ ଆଉ। ହଁ, ଖୁଆ, ଖୁଆ। ହଁ, ଦେଖ ନ। ଓ, ସିଙ୍ଗଡ଼ା ବରା ସବୁ, ହଁ। ଆଉ ଇ ଲୋକର ପେଟେ ଯେ କିଛି ନାଇଁ ପଡ଼େ। ହଁ, ଖୁଆ, ଆଉ ଦେ, ଦେ, ଯାହା ପାରୁଛୁ। କେନ୍ତା? ହଁ, ଭଲ୍, ଭଲ୍। କାହିଁ ଯାଉଛୁ କେଁ? ନି, କାହିଁ ଯିବାର ଥିଲା ଭାଇ? କାହିଁ ଯିବାର ଥିଲା? ହଁ। ଆଜ୍ କାଣା କରୁଛୁ ଆମେ ତୁଇ ନି ଜାନି? ଆଜ୍ କାଣା କରୁଛୁ? କିଛି ତ ନି। ଆଜ୍ କିଛି ନି କରବା ନା? ହଁ, ହଁ, ହଁ। କାଏଁ କର ତତେ କହିଥିଲି ବୋ, ଖୋଲା ଜଗାମା କହିକିରି? କାଦ କରବୁ କହିକି ତତେ କହିଥିଲି କି ନି କହି? ଓହୋ, ଆଜ୍ ଖୋଲା ଜଗଉଛୁ ମାନେ ନା? ହଁ। କାଇଁ ମରି ଯାଇଥିଲୁ କେଁ? ନି ତ ମରି ଯେ, ବେଲବୁଡ଼ା ତକ୍ ମରି ଯିବି ବାଗିର୍ ଲାଗୁଛେ। କେନ୍ତା? ତିନକର ଖୋଲାକେ ଥରେ ଥି ମରେଇ ଦେଇଛେ, ହେଟା ନି ମରି ଯାଏନ? ନି, କିଛି ନି, କିଛି ନି। ବେଲେ ଭୁତିଆ ଗଲେ ନ? ଓହୋ, ମାନେ ତୁଇ ଖେତ୍କେ ବି ନିହା ଯାଉ? ନି, ନିହା। ଓରି ଗଲିକା ବୁଆ। ଖେତ୍କେ যাব, ଭୁତିଆର ଆଇଥିବେ ନ। ଓ, ଭୁତିଆର ମାନେ ଆସିଥିବେ ନ ନା? ଭୁତିଆର ଆସିଥିବେ ନ, ତୁଇ ଜଲଦି ପାଲଟା ପୁଲଟି କର, ଯା କାଦୋ କରବୁ ଯା ଖେତ୍କେ, ମାନେ ଜଗାବେ କି ନି? ଓହୋ, ମତେ ସେ ପାୱାର ଟିଲର ଥି କାଦୋ କରି ଲାଗ୍ବା। ମରି ଗଲିକା ବୁଆ, ତତେ କାଲ୍ ପରେ କହିଥିଲି ବୋ। କାଦୋ କରି ଲାଗ୍ବା ନା, ଟିକେ ଭୁଲି ଯାଇଥିଲି। ଟିକେ ଭୁଲି ଯାଇଥିଲି। ଯା, ଜଲଦି ଯା। ହଁ, ଯିବି ଯେ। ହଁ, ପେନ୍ ପୁତାକେ ପାଲଟୁ ଯା। ଦେଖ, ବର୍ତ୍ତିଆ ଗଲା ଲେଖେ ପଲେଇ ଯାଇছি। ଯାଉଛେ ଯେ। ନାସ୍ତା ନୁସ୍ତି କରିବୁ କାଁ? ନାସ୍ତା। ଆ କରୁଛୁ କା? ନି, ନି, ନି। ଗଲା ଥର ନାସ୍ତା ମାଗିଥିଲି ଯେ ଏଖେନ୍ ତକ୍ ଚିଉଛେ। ନି, ନାସ୍ତା ନି ଲାଗେ, ନି ଲାଗେ। କାଣା କହୁଛୁ? ନି, ନି, ନାସ୍ତା ନି ଲାଗେ କହୁଛେ। କାଁ ଯା, ଯା ବୋ। ହଁ, ଯାଉଛେ, ଯାଉଛେ। ଏ, ଖା ବେଟା, ଖା। ଆରେ, ଶୁଣ ତ। ନା ବେଟା। ହେଁ? କାଁ? ଟଙ୍କା 20ଟା କେତେ ଦେଇଛି ତ ହେଲେ କହୁଥିଲି। କାଁ କଲୁ, କାଁ କଲୁ? ଟଙ୍କା 20ଟା କେତେ ଦେଇଛି ତ? ତୁଇ ଯିବୁ କି ନି ଯାଉ? ସିଧା ତ କହତ ହଉନି ଦିଆ କହିକିରି। ଯାଉଛେ ହେଦି। ଯା, ଜଲଦି ଯା। ହଁ, ହେଦି ଉଧାର ବାଡ଼ି କରିକିରି ହେଲେ କୁସୁନା 5 ଟଙ୍କା ପିଇ ପକାବି।